ນີ້ລະຈ້າ ຄືລາຍໄດ້ເລັກໆນ້ອຍໆຈາກຄອບຄົວຂອງພວກເຮົາ ທີ່ຫຼັງຈາກພວກເຮົາໄດ້ກັບມາຢູ່ບ້ານແລ້ວ ຄືຄວາມພູມໃຈທີ່ເຮົາໄດ້ມາ ເຮົາເຮັດແລ້ວ ເຮົາພູມໃຈ. ລາຍໄດ້ອາດຈະບໍ່ໄດ້ຫຼວງໄດ້ຫຼາຍ ແຕ່ວ່າເຮົາໄດ້ກັບມາຢູ່ກັບລູກ ກັບພໍ່ກັບແມ່ ໄດ້ມີຢູ່ມີກິນ ເຮົາປູກເພື່ອກິນໃນຄອບຄົວ ມັນຫຼາຍ ມັນເຫຼືອ ເຮົາກໍເອົາໄປຂາຍ ແບ່ງພີ່ແບ່ງນ້ອງ ແລ້ວເຮົາກໍມີລາຍໄດ້ເຂົ້າມາ ໄວ້ຖ້າຊື້ຂອງໃຊ້ໃນຄອບຄົວເຮົາ. ລາຍໄດ້ຫຼັກໆທີ່ສາວຍຸວາງແຜນກໍຄື ສາວຍຸກັບມາ ເຮົາກໍພາກັນສີເຂົ້າຂາຍ ຮັບຊື້ເຂົ້າເປືອກ ແລ້ວກໍມາສີເປັນເຂົ້າສານຂາຍ ແລະຍາມວ່າງສາວຍຸກໍມາເຮັດສວນ ເຮັດກະເສດ ແລ້ວກະເອົາຜັກເນີ້ຍໄວ້ຖ້າກິນໃນຄອບຄົວ ແລ້ວກະເຫຼືອເຮົາກະຂາຍນະຄະພີ່ນ້ອງ. ນີ້ກະຄືຜົນຕອບຮັບກະດີເດ້ຄະພີ່ນ້ອງ. ນີ້ກະບໍ່ໄດ້ແພງແຮງ ຂາຍໃຫ້ໄທບ້ານກິນ ແລະເຮົາກະປອດໄພພ້ອມ ປູກເອງກິນເອງ ແລ້ວເຮົາກະຂາຍເອງ ເປັນລາຍໄດ້ເສີມ. ຖ້າເກີດວ່າຕໍ່ໄປເຮົາເຮັດໄປເລື້ອຍໆແລ້ວ ເຮົາວາງແຜນເປັນລາຍໄດ້ລາຍວັນ ລາຍສັບດາ ແລ້ວກະລາຍເດືອນກະໄດ້ຄ່ະ ແລ້ວແຕ່ເຮົາວາງແຜນຂອງເຮົາ ເພາະທຸກສິ່ງທຸກຢ່າງເປັນຂອງເຮົາເອງເນາະຄ່ະ. ເຮັດໄດ້ເບິດ ເຮົາປູກແບບໃດ ເຮົາວາງແຜນຂອງເຮົາເອງ ບໍ່ຕ້ອງຂຶ້ນຢູ່ກັບໃຜໃຫ້ມາວາງແຜນໃຫ້ເຮົາ ໃຫ້ຊີວິດຂອງເຮົາ ເຮົາວາງເອງໄດ້. ດຽວເຮົາກໍຄ່ອຍຂະຫຍັບຂະຫຍາຍໄປ ຄືຈັ່ງສາວຍຸ ສາວຍຸເພິ່ງປູກຄັ້ງແລກ ແລ້ວກໍເພິ່ງເອົາໄປຂາຍ. ເຮົາໄປເບິ່ງຕະຫຼາດ ເຮົາຮູ້ກຸ່ມລູກຄ້າແລ້ວ ເຮົາກໍວາງແຜນວ່າຕໍ່ໄປເຮົາຈະປູກຜັກແບບໃດ ເຮົາຈະຂາຍໃນຮູບແບບໃດ ເຮົາກໍພັດທະນາໄປເລື້ອຍໆເອົາ ດຽວມັນກໍຈະດີຂຶ້ນເອງ ຢູ່ທີ່ຄວາມຂະຫຍັນຂອງເຮົາເນາະຄ່ະ ຢູ່ທີ່ຄວາມຂະຫຍັນ ຢູ່ທີ່ຄວາມຕັ້ງໃຈຂອງເຮົາ ແລ້ວຢູ່ທີ່ຄວາມຊອບຂອງເຮົາ ເຮົາຊອບມັນບໍ່ ເຮົາມັກມັນບໍ່ ຖ້າເຮົາມັກ ເຮົາກໍເຮັດມັນອອກມາໄດ້ດີ. ຄວາມຂະຫຍັນເຮົາມີ ຄວາມອົດທົນເຮົາໄດ້ ດຽວມັນກະຊິມາເອງເນາະຄ່ະພີ່ນ້ອງ. ອາດຈະບໍ່ໄດ້ມາເລັວຄືເພິ່ນ ຜູ້ເພິ່ນມີພຽບພ້ອມຊຸຢ່າງ ຮັບຮອງໃຫ້ຊຸຢ່າງ ຊີວິດຂອງເພິ່ນມັນກະງ່າຍ. ສ່ວນເຮົາ ເຮົາຕ້ອງສູ້ ເຮົາກະສູ້ໄປ ກະບໍ່ເປັນຫຍັງ ເຮົາສູ້ ດຽວກະດີເອງຄ່ະ.